အနန္တကုဏအဟံဝန္ဒမိသဗ္ဗရာအနန္တကုဏဟံဝန္ဒမိသဗ္ဗရာအနန္တကုဏအဟံဝန္ဒမိသဗ္ဗရာအဟံဗုဒ္ဓအဆုံးအမပိဋကသုံးသွဲရောက်ကွယ်ခြင်းကြပဋ္ဌာန်းကျမ်းတော်ကြီးကစ၍ကွယ်ရမည်သာလနာသုဝိနည်းအစဉ်တိုင်းသာလျင်မကွယ်ခင်ယခုကွယ်ပြောက်လှူစေအာနေခိုက်မှပဋ္ဌာန်းရုပ်ကွယ်တွေတွေ့ကြုံပါသဖြင့်လွန်စွာဝမ်းမြောက်အထောက်အကူဗုဒ္ဓသာသနာတကုံထူဝဲလို့ဇဘူဖွင့်ပြတရားဟောဓမ္မဂတိကောနာမတမှုအကျွနှုတ်သည်အနန္တကုဏံဖယားကုံတရားကုံတန်ခါကုံနှင့်မိကုံဖာကုံဆရာသခင်တို့ဤကုံတော်ကိုသဗ္ဗရာပဋ္ဌံရယဘခမဆိုင်အခါတိုင်ဝန္ဒမိပဋ္ဌံမရခင်စိတ်ကြည်လင်အောင်လံရွှင်ပြည့်ဖြိုးလက်ဆဲပြထိတ်မှမို့၍ရှေခိုးကြောလိုက်ပါဤဖယားသာဓုသာဓုသာဓုဗျာနမောတတ္တဘဂဝတောအရဟတောသမ္မာသမ္ဗုဒ္ဓတ္တဟေတုပစ္စယောအာရမဏပစ္စယောအဓိပတိပစ္စယောအနန္တရပစ္စယောသမနန္တရပစ္စယောသဟဇာတပစ္စယောအင်းညာမြညာပစ္စယောနိတယပစ္စယောဥပနိတယပစ္စယောဥရေဇာတပစ္စယောပစ္ဆဇာတပစ္စယောအာသေဝနပစ္စယောကာမပစ္စယောဝိဘာဂပစ္စယောအာဟာရပစ္စယောအိန္ဒရိယပစ္စယောဇာနာပစ္စယောမေဃပစ္စယောသံပယုတ်တပစ္စယောဝိပယုတ်တပစ္စယောအဋ္ဌိပစ္စယောနတ္ထိပစ္စယောဝိကတပစ္စယောအဝိကတပစ္စယောတိဟေတုပစ္စယောတိဟေတုဟေတုသံပယုတ်တကဏံဓမ္မနံတံသမုဋ္ဌာနာနိဥ္ဇရူပနာဟေတုပစ္စယေနပစ္စယောအာရမဏပစ္စယောတိယူပါယရဏဇက္ခုဝိညာဏဓာတုယတံသံပယုတ်တကနိဥ္ဇဓမ္မနံအာရမဏပစ္စယေနပစ္စယောသတ္တယရဏသတ္တဝိညာဏဓာတုယတံသံပယုတ်တကနိဇဓမ္မနံအာရမဏပစ္စယေနပစ္စယောကန္တာယရဏခန္ဓာဝိညာဏဓာတုယတံသံပယုတ်တကနိဇဓမ္မနံအာရမဏပစ္စယေနပစ္စယောယသယရဏဇေဝဝိညာဏဓာတုယတံသံပယုတ်တကနိဇဓမ္မနံအာရမဏပစ္စယေနပစ္စယောဘုဒ္ဓဘာယရဏကာယဝိညာဏဓာတုယတံသံပယုတ်တကနိဇဓမ္မနံအာရမဏပစ္စယေနပစ္စယောယူပါယရဏံသတ္တယရဏံခန္ဓာယရဏံယသယရဏံဖုဋ္ဌပါယရဏံမနောရတုယတံသံပယုတ်တကနိစ္စဓမ္မနံအာရမဏပစ္စယေနပစ္စယောသဗ္ဗေဓမ္မာမနောဝိညာဏဓာတုယတံသံပယုတ်တကနိစ္စဓမ္မနံအာရမဏပစ္စယေနပစ္စယောယံယံဓမ္မံအရဘယေယေဓမ္မဥပိ္ပဇန္တိစိတ်တစေတသိကဓမ္မတေတေဓမ္မတေသံတေသံဓမ္မနံအရမဏပစ္စယေနပစ္စယောအဓိပတိပစ္စယောတိသန္ဓာဓိပတိသန္ဓာသံပယုတ်တကဏံဓမ္မနံတံသမုဋ္ဌာနာနိဥ္ဇရူပနံအဓိပတိပစ္စယေနပစ္စယောဝိရိယာဓိပတိဝိရိယသံပယုတ်တကဏံဓမ္မနံတံသမုဋ္ဌာနာနိဇရူပနံအဓိပတိပစ္စယေနပစ္စယောစေတာဓိပတိစေတာသံပယုတ်တကဏံဓမ္မနံတံသမုဋ္ဌာနာနိဥ္ဇရူပနံအရိပတိပစ္စေနပစ္စယောဝိမန္တာဓိပတိဝိမန္တာသံပယုတ်တကဏံဓမ္မနံ
တံသမုဋ္ဌာနာနိဥ္ဇာရူပနဝရိပရိပစ္စယေနာပစ္စယောယံယံဓမ္မံကရုံကတ္တဝါယေယေဓမ္မဥပ္ပိသန္တိစိတ္တစေတသိကာရမတေတေဓမ္မတေသံတေသံဓမ္မနဝတိပရိပစ္စေနာပစ္စယောအနန္တရပစ္စယောတိသက္ခုဝိညာဏဓာတုသံပယုတ်တက္ကာသဓမ္မမနောဓာတုယတံသံပယုတ်တက္ကာနိသဓမ္မနံအနန္တရပစ္စေနပစ္စယောမနောဓာတုတံသံပယုတ်တက္ကာသဓမ္မမနောဝိညာဏဓာတုယတံသံပယုတ်တက္ကာနိသဓမ္မနံအနန္တရပစ္စေနပစ္စယောသောတာဝိညာဏဓာတုတံသံပယုတ်တက္ကာသဓမ္မမနောဓာတုယတံသံပယုတ်တက္ကာနိသဓမ္မနံအနန္တရပစ္စေနပစ္စယောမနောဓာတုတံသံပယုတ်တက္ကာသဓမ္မမနောဝိညာဏဓာတုယတံသံပယုတ်တက္ကာနိသဓမ္မနံအနန္တရပစ္စေနပစ္စယောကာနဝိညာဏဓာတုတံသံပယုတ်တက္ကာသဓမ္မမနောဓာတုယတံသံပယုတ်တက္ကာနိသဓမ္မနံအနန္တရပစ္စေနပစ္စယောမနောဓာတုတံသံပယုတ်တက္ကာသဓမ္မမနောဝိညာဏဓာတုယတံသံပယုတ်တက္ကာနိသဓမ္မနံအနန္တရပစ္စေနပစ္စယောဇေဝဝိညာဏဓာတုတံသံပယုတ်တက္ကာသဓမ္မမနောဓာတုယတံသံပယုတ်တက္ကာနိသဓမ္မနံအနန္တရပစ္စေနပစ္စယောမနောဓာတုတံသံပယုတ်တက္ကာသဓမ္မမနောဝိညာဏဓာတုယတံသံပယုတ်တက္ကာနိသဓမ္မနံအနန္တရပစ္စေနပစ္စယောကာယဝိညာဏဓာတုယတံသံပယုတ်တက္ကာသဓမ္မမနောဓာတုယတံသံပယုတ်တက္ကာနိသဓမ္မနံအနန္တရပစ္စေနပစ္စယောမနောဓာတုတံသံပယုတ်တက္ကာသဓမ္မမနောဝိညာဏဓာတုယတံသံပယုတ်တက္ကာနိသဓမ္မနံအနန္တရပစ္စေနပစ္စယောဥရိမာပူရိမာကုသလဓမ္မပစ္စည်းမာနံပစ္စည်းမာနံကုသလနံဓမ္မနံအနန္တရပစ္စေနပစ္စယောပူရိမာပူရိမာကုသလဓမ္မပစ္စည်းမာနံပစ္စည်းမာနံအပြာကတနံဓမ္မနံအနန္တရပစ္စေနပစ္စယောပူရိမာပူရိမာအကုသလဓမ္မပစ္စည်းမာနံပစ္စည်းမာနံအကုသလနံဓမ္မနံအနန္တရပစ္စေနပစ္စယောပူရိမာပူရိမာအကုသလဓမ္မပစ္စည်းမာနံပစ္စည်းမာနံအပြာကတနံဓမ္မနံအနန္တရပစ္စေနပစ္စယောဥရိမပူရိမအဗျာကတာဓမ္မပစ္စည်းမာနံပစ္စည်းမာနံအဗျာကတာနံဓမ္မနံအနန္တရာပစ္စေနပစ္စယောပူရိမပူရိမအဗျာကတာဓမ္မပစ္စည်းမာနံပစ္စည်းမာနံကုသလနံဓမ္မနံအနန္တရာပစ္စေနပစ္စယောပူရိမပူရိမအဗျာကတာဓမ္မပစ္စည်းမာနံပစ္စည်းမာနံအကုသလနံဓမ္မနံအနန္တရာပစ္စေနပစ္စယောရေသံရေသံဓမ္မနဝနန္ဒရာရေရေဓမ္မဥပ္ပိသန္တိစိတ္တစေတသိကာရမတေတေဓမ္မတေသံတေသံဓမ္မနံအနန္ဒရာပစ္စေနပစ္စယောဓမ္မနန္ဒရာပစ္စယောတိသက္ခဝိညာဏဓာတုတံသံပယုတ်တက္ကာသဓမ္မမနောဓာတုယတံသံပယုတ်တက္ကာနိသဓမ္မနံသမဏန္တရပစ္စယေနပစ္စယောမနောဓာတုတံသံပယုတ်တက္ကာသဓမ္မမနောဝိညာဏဓာတုယတံသံပယုတ်တက္ကာနိသဓမ္မနံသမဏန္တရပစ္စယေနပစ္စယောသောတဝိညာဏဓာတုယတံသံပယုတ်တက္ကာသဓမ္မမနောဓာတုယတံသံပယုတ်တက္ကာနိသဓမ္မနံသမဏန္တရပစ္စေနပစ္စယောမနောဓာတုယတံသံပယုတ်တက္ကာသဓမ္မမနောဝိညာဏဓာတုယတံသံပယုတ်တက္ကာနိသဓမ္မနံသမဏန္တရပစ္စေနပစ္စယော
ကာနဝိညာဏဓာတုတံသံပယုတ်တကသဓမ္မမနောဓာတုယတံသံပယုတ်တကနိစ္စဓမ္မနံသမ္မနံတရပြစ္စယေနပြစ္စယောမနောဓာတုတံသံပယုတ်တကသဓမ္မမနောဝိညာဏဓာတုယတံသံပယုတ်တကနိစ္စဓမ္မနံသမ္မနံတရပြစ္စယေနပြစ္စယောဇေဝဝိညာဏဓာတုတံသံပယုတ်တကသဓမ္မမနောဓာတုယတံသံပယုတ်တကနိစ္စဓမ္မနံသမဏန္တရပစ္စေနပစ္စယောမနောဓာတုတံသံပယုတ်တကသဓမ္မမနောဝိညာဏဓာတုယတံသံပယုတ်တကနိစ္စဓမ္မနံသမဏန္တရပစ္စေနပစ္စယောကာယဝိညာဏဓာတုတံသံပယုတ်တကသဓမ္မမနောဓာတုယတံသံပယုတ်တကနိစ္စဓမ္မနံသမဏန္တရပစ္စယေနပစ္စယောမနောဓာတုတံသံပယုတ်တကသဓမ္မမနောဝိညာဏဓာတုယတံသံပယုတ်တကနိစ္စဓမ္မနံသမဏန္တရပစ္စယေနပစ္စယောပုရိမာပုရိမာကုသလဓမ္မပစ္စည်းမာနံပစ္စည်းမာနကုသလနာဓမ္မနံသမဏန္တရပစ္စည်းနပစ္စယောပုရိမာပုရိမာကုသလဓမ္မပစ္စည်းမာပစ္စည်းမာနံအဗျာကတနာဓမ္မနံသမဏန္တရပစ္စည်းနပစ္စယောပုရိမာပုရိမာအကုသလဓမ္မပစ္စည်းမာနံပစ္စည်းမာနံအကုသလနာဓမ္မနာသမဏန္တရပစ္စယေနပစ္စယောပုရိမာပုရိမာအကုသလဓမ္မပစ္စည်းမာနံပစ္စည်းမာနံအဗျာကတနာဓမ္မနံသမဏန္တရပစ္စယေနပစ္စယောပုရိမာပုရိမာအဗျာကတဓမ္မပစ္စည်းမာနံပစ္စည်းမာနံအဗျာကတနာဓမ္မနံသမဏန္တရပစ္စယေနပစ္စယောပုရိမာပုရိမာအဗျာကတဓမ္မပစ္စည်းမာနံပစ္စည်းမာနံကုသလနံဓမ္မနံသမဏန္တရပစ္စယေနပစ္စယောပုရိမာပုရိမာအဗျာကတဓမ္မပစ္စည်းမာနံပစ္စည်းမာနံအကုသလနံဓမ္မနံသမဏန္တရပစ္စယေနပစ္စယောယေသံယေသံဓမ္မနံသမဏန္တရယေယေဓမ္မဥပ္ပေသံတိစိတ်တစေတသိကဓမ္မတေတေဓမ္မတေသံတေသံဓမ္မနံသမဏန္တရပစ္စယေနပစ္စယောသဟဇာတပစ္စယောတိဇတ္တရောခန္ဓာအရူပိနောအညာမြေညံသဟဇာတပစ္စယေနပစ္စယောဇတ္တရောမဟာဘူတအညာမြေညံသဟဇာတပစ္စယေနပစ္စယောအောက်ကံတိတ်ခဏေနာမရူပံအညဉ္ဉံသဟဇာတပစ္စေနပစ္စယောစေတစေရတိကရမစေတသမုဋ္ဌာဏနရူပဏံသဟဇာတပစ္စေနပစ္စယောမဟာဘူတာဥပါဒရူပဏံသဟဇာတပစ္စေနပစ္စယောရူပိနောဓမ္မအရူပိနံဓမ္မနံကိဉ္စီကာလေသဟဇာတပစ္စေနပစ္စယောကိဉ္စီကာလေနသဟဇာတပိစေနပိစယောအညဉ္ဉပိစယောတိသတ္တရောခန္ဓာအရူပိနောအညဉ္ဉပိစေနပိစယောသတ္တရောမဟာဗုဒ္ဓအညဉ္ဉပိစေနပိစယောအောကံတိခနေနာမရူပံအညဉ္ဉပိစေနပိစယောနေတယပစ္စယောတိသတ္တရောခန္ဓာအရူပိနောအညဉ္ဉနေတယပစ္စယေနပစ္စယောသတ္တရောမဟာဗုဒ္ဓအညဉ္ဉနေတယပစ္စယေနပစ္စယောအောကံတိတ်ခဏေနာမရူပံအညဉ္ဉနေတယပစ္စယေနပစ္စယောစေတစေတသိကာရမစေတသမုဋ္ဌာဏံရူပဏံနေတယပစ္စယေနပစ္စယောမဟာဘူတဥပါဒရူပနာနေတယပစ္စယေနပစ္စယော
Sakhayaranam sakhu vinyana raduya tam tambayudhagani sadhamana nidhya abhyasena abhyasayo. Tota yaranam tota vinyana raduya tam tambayudhagani sadhamana nidhya abhyasena abhyasayo. Gana yaranam gana vinyana raduya tam tambayudhagani sadhamana nidhya abhyasena abhyasayo.Zewa yaranam zewa vinyana raduya tam tambayudhagani sadhamana nidhya abhyasena abhyasayo. Kaya yaranam kaya vinyana raduya tam tambayudhagani sadhamana nidhya abhyasena abhyasayo. Yarupa nidhaya mano radusa mano vinyana radusa vatandiTang rupa mano radu yasa, mano vinyana radu yasa. Tang tambayudhaga nisa, dhamana nidhya abhyasena abhyasayo. Upa nidhya abhyasayo hoti, purima kudalarama. Yisimanam kudalanam dhamana upa nidhya abhyasena abhyasayo.Purima kudaladama, jisimanam akudaladamanam, ketensi upanidhya abhyasena abhyasayo. Purima kudaladama, jisimanam abhyagadanam dhamanam upanidhya abhyasena abhyasayo. Purima akudaladama,Yisimana agudala na dhamana upanidhya abhyasena abhyasayo. Purima agudala dhamma. Yisimana agudala na dhamana. Ketensi upanidhya abhyasena abhyasayo. Purima agudala dhamma. Yisimana abhyagatana dhamana upanidhya abhyasena abhyasayo.Purima abhyagadharama. Yisimanam abhyagadharana dhamana upanidhya abhyasena abhyasayo. Purima abhyagadharama. Yisimanam agudalana dhamana upanidhya abhyasena abhyasayo. Purima abhyagadharama.Yisimanam agudalanam dhamana upanidhya abhyasena abhyasayo. Urubhosanam upanidhya abhyasena abhyasayo. Pogalobhi upanidhya abhyasena abhyasayo. Denadhanam upanidhya abhyasena abhyasayo. Purezada abhyasayo hoti.Sakhayarana sakhu vinyana raduya tam tambayudhagani sadhamanam purezada abhyasena abhyasayo. Totayarana tota vinyana raduya tam tambayudhagani sadhamanam purezada abhyasena abhyasayo. Ganayarana gana vinyana raduyaTang tambayudhaga nimsa dhamanam purezada abhyasena abhyasayo. Zewa yaranam zewa vinyana raduya. Tang tambayudhaga nimsa dhamanam purezada abhyasena abhyasayo. Kaya yaranam kaya vinyana raduya. Tang tambayudhaga nimsa dhamanam purezada abhyasena abhyasayo.Yubayarana sakhu vinyana raduya tam tambayudhaga nimsa dhamanam purezada abhyasena abhyasayo. Tathayarana tota vinyana raduya tam tambayudhaga nimsa dhamanam purezada abhyasena abhyasayo. Khandayarana gana vinyana raduyaTang tambayudhaga nisa dhamanam purezada abhyasena abhyasayo.
ယသာယရဏံစေဝဝိညာဏဓာတုယတံသံပယုတ်တကနိဝဇဓမ္မနံပုရိဇာတပြစ္ဆေနပြစ္ဆေယောဘုဒ္ဓဘာယရဏံကာယဝိညာဏဓာတုယတံသံပယုတ်တကနိဝဇဓမ္မနံပုရိဇာတပြစ္ဆေနပြစ္ဆေယောယူပါယရဏံတတ္တယရဏံခန္ဓာယရဏံယသာယရဏံဘုဒ္ဓဘာယရဏံမနောဓာတုယတံသံပယုတ်တကနိစ္စဓမ္မနံပုရိဇာတပစ္စယေနပစ္စယောယံရူပံနိစ္စာယမနောဓာတုစမနောဝိညာဏဓာတုစဝတ္တံတိတံရူပံမနောဓာတုယတံသံပယုတ်တကနိစ္စဓမ္မနံပုရိဇာတပစ္စယေနပစ္စယောမနောဝိညာဏဓာတုယတံသံပယုတ်တကနိစ္စဓမ္မနံကိဉ္စီကာလေပုရိဇာတာပြစ္ဆေနပြစ္ဆေယောကိဉ္စီကာလေနပုရိဇာတာပြစ္ဆေနပြစ္ဆေယောပြစ္ဆာဇာတာပြစ္ဆေယောတိပြစ္ဆာဇာတာစိတ်တစေတသိကာရမပုရိဇာတတ္တဣမသကာယသပြစ္ဆာဇာတာပြစ္ဆေနပြစ္ဆေယောအာသေဝနပြစ္ဆေယောတိဝုရိမာပုရိမာကုသလဓမ္မပစ္စည်းမာနံပစ္စည်းမာနံကုသလနံဓမ္မနံအာသေဝနပစ္စည်းနပစ္စယောပုရိမာပုရိမာအကုသလဓမ္မပစ္စည်းမာနံပစ္စည်းမာနံအကုသလနံဓမ္မနံအာသေဝနပစ္စည်းနပစ္စယောပုရိမာပုရိမာကိရိယာဗျာကတဓမ္မပစ္စည်းမာနံပစ္စည်းမာနံကိရိယာဗျာကတနံဓမ္မနံအာသေဝနပစ္စယေနပစ္စယောကမ္မပစ္စယောတိကုသလကုသလံကမ္မံဝိပါကနံခန္ဓာနံကတ္တသရူပနံကမ္မပစ္စယေနပစ္စယောစေရဏသံပယုတ်တကနံဓမ္မနံတံသမုဋ္ဌာဏနိစ္စရူပနံကမ္မပစ္စယေနပစ္စယောဝိဘာဂပစ္စယောတိဝိဘာဂသတ္တရောခန္ဓာအရူပိနောအညာမြညာဝိဘာဂပစ္စယေနပစ္စယောအာဟာရပစ္စယောတိကဗလီကာရောအာဟာရောဣမတကာယတအာဟာရပစ္စယေနပစ္စယောအရူပိနောအာဟာရသံပယုတ်တကဏ္ဍဓမ္မနံတံသမုဋ္ဌာနာနိဝဇရူပနာအာဟာရပစ္စယေနပစ္စယောအိန္ဒရိယပစ္စယောတိသက္ခုန္ဒရိယသက္ခုဝိညာဏဓာတုယတံသံပယုတ်တကနိစ္စဓမ္မနာအိန္ဒရိယပစ္စယေနပစ္စယောသောတိန္ဒရိယသောတဝိညာဏဓာတုယတံသံပယုတ်တကနိစ္စဓမ္မနာဣန္ဒရိယပစ္စယေနပစ္စယောဂာဏိန္ဒရိယံဂာဏဝိညာဏဓာတုယတံသံပယုတ်တကနိစ္စဓမ္မနာဣန္ဒရိယပစ္စယေနပစ္စယောဇိဟွိန္ဒရိယံဇိဟွာဝိညာဏဓာတုယတံသံပယုတ်တကနိစ္စဓမ္မနာဣန္ဒရိယပစ္စယေနပစ္စယောကာယိန္ဒရိယံကာယဝိညာဏဓာတုယတံသံပယုတ်တကနိဝဇဓမ္မနာဣန္ဒရိယပစ္စေနပစ္စယောရူပဇီဝိတိန္ဒရိယံကတ္တရူပနံဣန္ဒရိယပစ္စေနပစ္စယောအရူပိနောဣန္ဒရိယသံပယုတ်တကနံဓမ္မနံတံသမုဋ္ဌာနာနိဝဇရူပနာဣန္ဒရိယပစ္စယေနပစ္စယောဇာနပစ္စယောတိဇာနင်္ဂာနိဇာနသံပယုတ်တကဏ္ဍဓမ္မနံတံသမုဋ္ဌာနာနိဝဇရူပနာဇာနပစ္စယေနပစ္စယောမေဃပစ္စယောတိမေဃင်္ဂာနိမေဃသံပယုတ်တကဏ္ဍဓမ္မနံတံသမုဋ္ဌာနာနိဝဇရူပနာမေဃပစ္စယေနပစ္စယောသံပယုတ်တပစ္စယောတိသတ္တရောခန္ဓာအရူပိနောအညမြညာ
Tang bayoda bi seye na bi seyo. Wei bayoda bi seyo di. Rubina dama a rubina dama nang. Wei bayoda bi seye na bi seyo. A rubina dama rubina dama nang. Wei bayoda bi seye na bi seyo.အဋ္ဌိပစ္စယောတိသတ္တရောခန္ဓာအရူပိနောအညမြေညာအဋ္ဌိပစ္စေနပစ္စယောသတ္တရောမဟာဗုဒ္ဓအညမြေညာအဋ္ဌိပစ္စေနပစ္စယောအောက်ကံတိတ်ခဏေနာမရူပံအညမြေညာအဋ္ဌိပစ္စေနပစ္စယောစိတ်တာစေတတိကာရမစေတသမုဋ္ဌာဏံရူပနံအဋ္ဌိပစ္စေနပစ္စယောမဟာဗုဒ္ဓဥပါဒရူပနံအဋ္ဌိပစ္စယေနပစ္စယောသက္ခာယရဏသက္ခုဝိညာဏဓာတုယတံသံပယုတ်တကနိဟုသဓမ္မနံအဋ္ဌိပစ္စေနပစ္စယောသောတာယရဏသောတာဝိညာဏဓာတုယတံသံပယုတ်တကနိသဓမ္မနံအဋ္ဌိပစ္စေနပစ္စယောကာနာယရဏခာနာဝိညာဏဓာတုယတံသံပယုတ်တကနိစ္စဓမ္မနံအဋ္ဌိပစ္စေနပစ္စယောဇိဝါယရဏဇိဝါဝိညာဏဓာတုယတံသံပယုတ်တကနိစ္စဓမ္မနံအဋ္ဌိပစ္စေနပစ္စယောကာယယရဏကာယဝိညာဏဓာတုယတံသံပယုတ်တကနိစ္စဓမ္မနံအဋ္ဌိပစ္စေနပစ္စယောယူပါယရဏသက္ခဝိညာဏဓာတုယတံသံပယုတ်တကနိဟုသဓမ္မနံအဋ္ဌိပစ္စေနပစ္စယောတထာယရဏသောတာဝိညာဏဓာတုယတံသံပယုတ်တကနိသဓမ္မနံအဋ္ဌိပစ္စေနပစ္စယောခန္ဓာယရဏခန္ဓာဝိညာဏဓာတုယတံသံပယုတ်တကနိသဓမ္မနံအဋ္ဌိပစ္စေနပစ္စယောယတာယရဏံဇိဝဝိညာဏဓာတုယတံသံပယုတ်တကနိသဓမ္မနံအဋ္ဌိပစ္စယေနပစ္စယောဖုဒ္ဓဘာယရဏံကာယဝိညာဏဓာတုယတံသံပယုတ်တကနိသဓမ္မနံအဋ္ဌိပစ္စယေနပစ္စယောယူပါယရဏံတတယရဏခန္ဓာယရဏယတာယရဏံဖုဒ္ဓဘာယရဏံမနောဓာတုယတံသံပယုတ်တကနိသဓမ္မနံအဋ္ဌိပစ္စယေနပစ္စယောယံရူပနိတ္တာယမနောဓာတုသမနောဝိညာဏဓာတုသဝတ္တန္တိတံရူပမနောဓာတုယသမနောဝိညာဏဓာတုယသတံသံပယုတ်တကနိသဓမ္မနံအဋ္ဌိပစ္စယေနပစ္စယောနတ္တိပစ္စယောတိသမဏန္တရနိရုဒ္ဓစိတ်တစေတသိက္ကရမပတုပန္နာနံစိတ်တစေတသိက္ကန္တမနံနတ္တိပစ္စေနပစ္စယောဝိကတပစ္စယောတိသမဏန္တရဝိကတစိတ်တစေတသိက္ကရမပတုပန္နာနံစိတ်တစေတသိက္ကန္တမနံဝိကတပစ္စေနပစ္စယောအဝိကတပစ္စယောတိသတ္တရောခန္ဓာအရူပိနောအညမြေညာအဝိကတပစ္စေနပစ္စယောသတ္တရောမဟာဗုဒ္ဓအညမြေညာအဝိကတပစ္စေနပစ္စယောအောက်ကံတိတ်ခဏေနာမရူပံအညမြေညာအဝိကတပစ္စေနပစ္စယောစေတစေတသိကာရမစေတသမုဌာဏံရူပနံအဝိကတပစ္စေနပစ္စယောမဟာဗုဒ္ဓဥပါဒရူပနာအဝိကတပစ္စယေနပစ္စယောသက္ခာယရဏသက္ခုဝိညာဏဓာတုယတံသံပယုတ်တကနိဟုသဓမ္မနံအဝိကတပစ္စေနပစ္စယောသောတာယရဏသောတာဝိညာဏဓာတုယတံသံပယုတ်တကနိသဓမ္မနံအဝိကတပစ္စေနပစ္စယောခန္ဓာယရဏခန္ဓာဝိညာဏဓာတုယ
Tang tamba yudaka nisa dhamana awigata pisena pisayo. Zingwa yadana zingwa wenyana radu ya. Tang tamba yudaka nisa dhamana awigata pisena pisayo. Kaya yadana kaya wenyana radu ya. Tang tamba yudaka nisa dhamana awigata pisena pisayo.Yubayarana seku wenyana radu ya. Tang tamba yudaka nisa dhamana awigata pisena pisayo. Tada yarana tota wenyana radu ya. Tang tamba yudaka nisa dhamana awigata pisena pisayo. Kanda yarana gana wenyana radu ya.Tang tamba yudaka nimsa dhamana awigata pisena pisayo. Yada yarana zewa wenyana radu ya. Tang tamba yudaka nimsa dhamana awigata pisena pisayo. Hudaba yarana kaya wenyana radu ya. Tang tamba yudaka nimsa dhamana awigata pisena pisayo.Yuba yaranam, tada yaranam, kana yaranam, yada yaranam. Pudaba yaranam, mano radu ya. Tang tamba yudaka nisa, dhamanam, awigata pisena pisayo. Yang rupa nita ya mano radu za. Mano wenyana radu za wudandi. Tang rupa mano radu ya za.Mano wenyana dhatu yasa, tang tamba yudaka nisa, dhamanam awigata, pisayena pisayo. Tadu, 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 amya. Mara.Kangalan sorang si samanin sa disagam na gambakan si no zini ho tu misaya mengalang zino aumuraga roi acho tamu usang akang pungnya nya payagi marisa Hiri mekhala senyarana go lienzwa te si paleni we. Leji moji piyawu mihne. Maungi na rangda lama jwimpi kha khunleye. Achim taita palemya ma amyan thalo. Senyanyo luen bori vene paleno gathe ashawem.Tengga masai ngala baihu suwe kainlene yesime phe. Aung te woyan dozo nyan. Ataung he juwe mayen jiri. Yang beta de mana mengu lagao. Yekhe za damo lamo mirimo go yuapyo dong cha yami jado.Dhova dhyantham ngabhi mahma amyan thwaidwa niye aadhi taya kinkwa alawaka teza thamjin balu mengu lagao kadeza aswe te chumaye mulaye along sonyi amoye we shinjitanin dhulu mengu Adin aja wenyin biang thoda anga sheshu lagi. Nalagiri taushi nini semyao ni go lagao. Sore sa tahong di phin khayi we kwa tau yu zana go. Layin zwa bie san dao nyay na nga. Lu phong le phya zayong zaywe.Naya ka jyomwe mero go, Nyingdo sai sai dha phin laiwe, Magai thutin tong lu shengu, Atin shangwe bhejaan bhehu, Daya bhyaga tamilavi,
လုံးစွာဆိုပြီးအင်ဂုလိခေါ်သခိုးကျော်ကို၎င်းစိတ်စမနင်းစအလုံးကောက်ကြည့်ဒိဋ္ဌိညစ်တို့အပြစ်ရှာကြောင်းမကောက်ဘူးညာဖြင့်စီမံဆုံးမြတ်စေလွတ်လပ်၍ပရိသတ်ထဲအဆက်ကွဲအောင်ဆူဆွဲရစွာစိတ်စမဟုပင်ညာခေါ်ထုံမိမ့်မယုတ်ကို၎င်းတစ္စကိစ္စမစင်မဖြူဒိဋ္ဌိယူဖြင့်မည်သူကိုမျှမမချပဲဝါဒချင်းပြိုင်သူကနိုင်အောင်အနိုင်လွှမ်းမှုအယူဆိုးသည်ဒိဋ္ဌိမျိုးမိုက်သစ္စကပရဝိုက်ကို၎င်းနာဂိဇာဒေါသလွှမ်းမှုမျက်ဆောင်ထိုးကအယိုးကြီးမွမွေးပြကြအောင်တေဇထံပြင်းနန္ဒောပဏ္ဏဒနဂါမင်းကို၎င်းဘကိစัญญမြင်ကင်းကွာအတ္တသာဟုမိစ္ဆာလွှမ်းမှုအယူဆိုသည်တခိုးအယောင်ထိန်ပြောင်းကြီးညီဘကအနိရှိတဲ့မြမကြီးကို၎င်းအဇီနီဒိဋ္ဌိကိုခြားဒေါသကိုပဲမံသွဲကိုချိုးသရပြို့လည်းရှေ့ခိုးတုကပြပြကြအောင်ဆုံးမသွန်သင်အောင်ဝဲဝင်တော်မူလေပြီအေဒီနသစ္စာဝိဇေနထိုးသို့ဖယားရှင်ဤမြန်းချင်းဖုံဖုံကျေးဇူးကုန်ကိုကြည်ယုံမရင်းနှလုံးသွင်းလည်းအောင်ခြင်းရှိချက်ဂုံတော်နဲ့ကိုနှုတ်မြတ်ဖို့ကြားဆုံးလိုက်ရတဲ့တစ္ဆာစကားကြောင့်မေတ္တိတော်အားဇယမင်္ဂလံနှစ်ဖြာတွင်းပြင်ဖေးရန်စင်လျက်လိုအင်းဆန္ဒဟူသည်မြသည်ပြေဝဆုံးသွားဆုံးဟွန်တော်ရာသို့အောင်ရအောင်မှုအောင်ကြောင်းပြုသည်အောင်စုရတနာအောင်မြင်ခြင်းအဖျားပြားသည်ဟောတုစင်စစ်မသွေဖြည့်ကြည့်ဖြစ်ပါစေသတည်းဘုရားရည်နာနုဘဝေနာဒုနိမိတ်တုမင်္ဂလာဒုသတ္တပပကဟာစဝိနတံဒုဒုသူပိနာဣဒထာနေဣယယတုအာဂတနာမနောပုဘင်းသောအစင်နှင့်ကြည်ရှင်ခရယရောက်လာကြကုန်သောတေတုံမကံမြတ်စွာနှုတ်ကပပရိညတ်ကိုချင်းကယုံကြည်ခုမိညွတ်ပြောင်းတင်သူတော်ကောင်းတို့ဤဣဇတိကဗာဟိရေသူကိုရင်းကိုဘနဌာနတို့၌ဒုဏိမိတ်တာသာဇဏီတပေါင်းစွတ်တဲ့ရောက်နှင်းချထောင်ပြဝဖွင့်လင်းတာဂျိုးဆိုးသည်ငဲ့တွတ်နဲ့တရိဆံဝင်းပြန်ခိုးအိမ်မကောင်းသောတိတ်နမိတ်တို့သည်၎င်းသူမင်္ဂလာစံကျက်သရေဖြင့်တိန်တရင်မိွေအရှိန်မလင်းအဆင်းဆိုးပုတ်ရုပ်ရုံညိုညိုအမျိုးအမီအကြီးအသွင်းမကြည်လင်အောင်ကြာမြင်တွေ့လာမကောင်းသောမင်္ဂလာတို့သည်၎င်းသူတရာဇလံဆိုးရွံ့ထိတ်စိတ်မသန့်ဝဲကြဲကြဲလောင်လောင်ထက်ခေါင်အိမ်မိုးဝင်ထိုးကြွတန်ငှက်တရံတို့ဤဆိုးသွန်းတို့အတန်တို့သည်၎င်းပါပကဟာစာဂျူနေဂျူဝန်ဆန်လက်ကြနဲ့ညွန့်နွမ်းဆိုးရုပ်ဆုံးဘုဂဝေတစီမင်းသာမာရယာရခိုင်အတက်ရမြုပ်အနှုတ်အဖွဲအဆွဲအလံအကြံအနုပ
Piu piu dan yang makang no lu na bayo garu di lekang. Jauh binasa ase uno yai po cinau. Kayang ngalang yang ngujue pusue suwe. Mani tepwe do ima do di lekang. Purari na faya asa. Dhamma tanga jarnaru i. Anu wawe na dagu shin somidaro anu bororo jau. Wina tandu mami masa aniyato. Maka machin we angkwin we. Kim sin luin piang maya we zwa. Kwa di dha pshitya vase gongdari. Namo dada bhagavato arhato dhamma sambuddhassa. Buddha nam siwi dada nadeka kinasi. Aundarayo gatung dathami hotu. Adhita ve buddha dada bhagavato abhadihadanyanam. Anagata ve buddha dada bhagavato abhadihadanyanam. Yezo banade, Buddha da Bhagavato abhadihadanyanam. Imehi tihi damehi tamanagadata. Buddha da Bhagavato. Bhavankaya gamanyana bube gamanyana nubari wadam. Bhavankaya gamanyana bube gamanyana nubari wadam. Dabang manokamanyana bubegamanyana nubari wadam. Imehi sahi damehi tamanagadada buddhada bhagavato. Nati sanata hani nati damadidanaya hani. Nati viriyata hani nati vipadanaya hani. Nati tamadidha hani nati vimodiya hani. Imehi dwaradahi damehi tamanagadata buddhata bhagavato. Nati dawa nati rawa nati abhudam. Nati vegayi dadam nati abhyavadamano. Nati abhati zinkharu vikha. Imehi acharadahi damehi. Tammanagadada buddhada bhagavato namo tadana samasambhurana. Nati tathagadada gaya duzaritam. Nati tathagadada vasiduzaritam. Nati tathagadada mano duzaritam. Nati aditande Buddha da Bhagavato patihadanyanam. Nati anagadante Buddha da Bhagavato patihadanyanam. Nati pisopanante Buddha da Bhagavato patihadanyanam. Nati tabangkaya kamanyana pubhikamanyana nanubari wadam. Nati Dabang wazi kamanyana bube kamanyana nanubari wadam. Nati dabang mano kamanyana bube kamanyana nanubari wadam. Imam dharanam idam adamam. Taba tadanan danan linam dandarabaya vidanam. Egaum mahadezan imam ananda dharanabaridam. Dharehi vasehi badibosahi. Tata kaye vidam nagameya. Urage nalegeya egi nadheya. Nanavaya vigo na ega harago. Na dviharago na diharago na zaduharago. Na omadagam na mulagam. Manau dehi, amanau dehi, na hinaga.
Tang darana paritam yathagatamam. Zalo mahazalo zaliti mahazaliti. Pauke apauke tambati mahatambati. Uttingami tamingalam. Imankho banananda darana paritam tata tata di tamazamura godi hivaditam.Would they are would they gonna we are gonna we? No me are no me, they we are the way. Kaye darani a darani. Aili maili daily maili yoruke maha yoruke. Who think I'm meeting along? Imanko banana darana bury down no one would ya.Tang matang Buddha godi hivadi dang. Dejila, dandila, mandila, rogila, karala, duvila. Etena, tisa, wizena. Toti, me, hotu, tavara. Buddha na faya, shino, e, ziwita, da, adeto, e.Andarayo, andarayo, andarayo, ke nasi, dazon de yao dodu di. Kaatong piesi, ang piujin ngana, teka, yathamata nai da ke do. Tatato du menga I andarayo, andarayo. Ke nasi, dazon de yao dodu di. Kaatong piesi, ang piujin ngana, teka, mata kauni, hotu, pipase da di.Pura nang payasyeno I ziwita da adeto I. Andarayo andarayo kinazi da zhundiyao dhodu di. Kaatong pye siyong pyuje nga na deka yatha matanay na kezo. Tata to adu tohma gaun te untiya na vrita pangtura gaun no I. Andarayo andarayo kinazi da zhundiyao dhodu di.Kaatong piya siyong juje nga na teka mata kaung di hotu phipase dari. Bhagavato bhuno chaupane piso na muda bhuda ta mya swaphaya I. Adita de atya pho nai. Abadi hadang sita so pe tunle shema shito nyana nyano lagao. Bhagavato bhuno chaupane piso na muda bhuda ta mya swaphaya I.Anagadante anagapho nai. Abadi hadang sita sope dunle shima shito nyana nyano lagao. Bhagavato bhuno chaupane piso na muda bhuda ta mya swaphaya I. Yiso banante yiso bhangapho nai.Abadi hadam sita so peitu leshima shido nyana nyano lagao. Tihi doma gono ime damehi. I jesu ro gono ro ne tamanagata ta pizu no muzo. Bhagavato bhuno chaupane pizu no muzo bhuta ta nyaswa phaya I. Nyana povengamam nyano layen shido a shido.Nyana nubari wadan nyano du asin lai do. Da bangalong song no kaya gama kaya gana gao. Nyana pobe gama nyano liye shidwa shido. Nyana nubari wadan nyano du asin lai do. Da bangalong song no wazi gama wazi gana gao. Nyana pobe gama nyano liye shidwa shido.Nyana nubari wata nyano du asin lai do. Da bang long song no ma no gama ma no gana gao. Sahi chaupago no imei damehi. Igon jesu roro ne tamanagata ta piso no muzo. Bhagavato bhuno chaupane piso no muzo bhura ta miyaswa phaya a. Sandata sanda ro I. Hani yohleyo jimdi nati masi.Dhamma dedanaya deya hojin nai. Hani yohleyo jindhi nati masi. Viriyata viriyaro I hani yohleyo jindhi nati masi.
วิปัตนายาวิปัตนาญาณโนอิหานิยุคละยอจินทีณัตถิมะสิตมะริตาตมะริโรอิหานิยุคละยอจินทีณัตถิมะสิวิมุตติยาอรหัตตโพฉงตาอิหานิยุคละยอจินทีณัตถิมะสิตวรตะหิ32ปากุงโนอิมิธมิหิอีกုံเจซูรอรุเนตมนกตัตตะปิสงนอมุโดภะคะวะโตบงโนฉုံปะนิปิสงนอมุโดพุทธะตัมเมสสะพะยะอาตวาเยญญูจินทีนัตถิมะสิระวาอัจฉุอัจฉอปโยโซจินทีนัตถิมะสิอัพพุตัญญานโนภิมะตฺเฏฐีโตเตยาทีนัตถิมะสิเวกาหิตัตตัญญานโนเนมะสินญิเมအသောတလျင်ပြုတ်မိခြင်းဤအဖြစ်သည်နတ်ထိမရှိအဗျာဝတ္တမနောဟောကြောင့်ရမဲ့သောနှလုံးတော်သည်နတ်ထိမရှိအပတိသင်္ခါရုပိခာအစဉ်ဉ္ကင်း၍ဥပိခာရှုခြင်းသည်နတ်ထိမရှိအထရတ္တဟိ18ပါးကုန်သောဣမေဟိဓမ္မဟိဤဂုံကျေးဇူးတော်တို့နှင့်တမန္နာကတ္တပြည့်စုံတော်မူသောဘဂဝတောဘုံတော်6ပါးနှင့်ပြည့်စုံတော်မူသောဗုဒ္ဓသာမြတ်စွာဘုရားအားနမောရှိခိုးပါ၏တတ္တနံခုနှစုကုန်သောသမ္မာသမ္ဗုဒ္ဓနံဝိပတ္တိတိခိဝိတ္တဘူစာသောဘုရားရှင်တို့အားနမောရှိခိုးပါ၏တထာဂတတဝိပဿယစရှိသောရှင်ဘုရားတို့ကဲ့သို့လာခြင်းကောင်းတော်မူသောမြတ်စွာဘုရားအားကာယဒုစရိတံကိုဖြင့်ပြုအပ်သောမကောင်းမှုကာယဒုစရိတိနတ်တိမရှိတထာဂတ္တသာရှင်ဘုရားတို့ကဲ့သို့လာခြင်းကောင်းတော်မူသောမြတ်စွာဘုရားအားဝစီဒုစရိတံနှုတ်ဖြင့်ပြုအပ်သောမကောင်းမှုဝစီဒုစရိတိနတ်တိမရှိတထာဂတ္တမြတ်စွာဘုရားသခင်အားမနောဒုစရိတံစိတ်ဖြင့်ပြုအပ်သောမကောင်းမှုမနောဒုစရိတိနတ်တိမရှိဘဂဝတောဘုံတော်6ပါးနှင့်ပြည့်စုံသောမူသောဗုဒ္ဓသာမြတ်စွာဘုရားအားအတ္တိတံသေယတိယဖို့၌ပဋိဟတံစိတ္တဆုပ်ပိတ်တွတ်လိန်သောဉာဏ်တော်သည်နတ်တိမရှိဘဂဝတောဘုံတော်6ပါးနှင့်ပြည့်စုံတော်မူသောဗုဒ္ဓသာမြတ်စွာဘုရားအားအနာဂတံသေအနာဂဖို့၌ပဋိဟတံစိတ္တဆုပိတ်တွန့်လိသောဉာဏ်တော်သည်နတ်တိမရှိဘဂဝတောဘုံတော်6ပါးနှင့်ပြည့်စုံတော်မူသောဗုဒ္ဓသာမြတ်စွာဘုရားအားပြစ္ဆုတ်ပါဏံသေပြစ္ဆုတ်ပါဖို့၌ပတိဟတံစိတ္တဆိုပိတ်တွန့်လိသောညာတော်သည်နတ်တိမရှိဘုရားသာမြတ်စွာဘုရားအတ္တဗာအလုံးစုံသောကာယကံမံကိုဖြင့်ပြုအပ်သောအမှုသည်ညာနာပုပ္ပင်ကံမံညာတော်ရှိသောမရှိခြင်းသည်ညာနံညာတော်သို့နာနုပရိဝတ္တအစင်မလိုက်ခြင်းသည်နတ်တိမရှိဘုရားသာမြတ်စွာဘုရားအာသဗ္ဗံအလုံးစုံသောဝစီကမ္မနှုတ်ဖြင့်ပြုအပ်သောမှုသည်ဉာဏပုပ္ပင်ကမ္မဉာဏ်တော်ရှိသောမရှိခြင်းသည်ဉာဏံဉာဏ်တော်သို့နာနုပရိဝတ္တံအစင်မလိုက်ခြင်းသည်နတ်တိမရှိဘုရားသာမြတ်စွာဘုရားအားသဗ္ဗံအလုံးစုံသောမနောကမ္မစိတ်ဖြင့်ပြုအပ်သောမှုသည်ဉာဏပုပ္ပင်ကမ္မဉာဏ်တော်ရှိစွာမရှိခြင်းသည်ဉာဏံဉာဏ်တော်သို့နာနုပရိဝတ္တအစင်မလိုက်ခြင်းသည်နတ်တိမရှိဣမံဓာရဏံဤအဆောင်သည်အမိတမနိုင်ရှင်အအတမံတုဘက်လီမရှိသဗ္ဗတတနံတတဝခသိန်တို့ဤတဏံမိခိုပုံးအောင်ရာလီဖြစ်ဤလေနံလီလျောင်းနာဖြစ်ဤအနန္တချစ်သာအနန္တသံသာရဘုရားဗိဒာနံသံသယဝေကိုကြောက်ကုန်သောသူတို့ဤအကံအထုအမြတ်ဖြစ်သော
မဟာတေဇံကြည်သောတကုတေဇောရှိသောဣမံဓာရဏပရိဒံဣဓာရဏပရိဒ္ဓောကိုဓာရိဟိဆောင်းထားလောဝါစေဟိတင်ပေပို့ချလောပရိပု္ပ္ပာဟိစီစဉ်မင်းမြန်လောတသထုဓာရဏပရိဒ္ဓောဆောင်းထားချပေးစီစေသောသူဤကာယကို၌ဝိသံစိတ်သည်နာကမေးရမကြောက်ရောက်ရာဥရကေရေ၌နလည်းကေးရမညိတွယ်မနစ်မွန်းရာအဂိမီသည်နာတဟေရမလောင်ရာနန္နဘယဝီကောအထုရုအပြပြများစွာသောဖေးရန်တို့မထိမရောက်နိုင်ရာနဧကဟရကောတစုံတယောက်သောသူမြတ်တည့်ရမကောင်းကြံစီခြင်းငါလီမတတ်နိုင်ရနာဒွိဟာရကောနှစ်ရက်မကောင်းကြံစီခြင်းငါလီမတတ်နိုင်ရနာတိဟာရကောသုံးရက်မကောင်းကြံခြင်းငါလီမတတ်နိုင်ရနာစတုဟာရကောလေးရက်မကောင်းကြံခြင်းငါလီမတတ်နိုင်ရနာဩမတကံယူသောဩမတကံယူသောကောအနာလီမဖြစ်နိုင်ရနာမူလကံတွေးဝေမိုင်မဲသောအနာလိမဖြစ်နိုင်ရာမနုဿေဟိလူတို့သည်၎င်းအမနုဿေဟိဘလူတို့သည်၎င်းနဟိနကမနှင်းစေမဖြစ်စီမနှိမ့်စေနိုင်ရာတံဓာရဏပရိတံထိုဓာရဏပရိတောသည်ယထကတမံအဘယ်နိဟုမူကားဇာလောကဘာတသိမ့်လုံသောအခါထွက်သောနေခွန်းစင်းဤအရှိန်အစောနှင့်တူသောတကိုးရှိန်သောအနုဘောရီဟုသောဂုံရှိထားသောမဟာဇာလောနတ်တကြနဂကလုံးဂုံမံဘလူရခိုင်အစရှိသည်တို့ကိုတားမြင်နိုင်သောတန်ကွန်ရနှင့်တူသောဘုံတကိုးရှိန်သောအနုဘောရီဟုသောဂုံရှိထားသောဓာရဏပရိဒ္ဓောသည်ဇာလိတေရှင်မိမိခိုးသူမချစ်မနစ်သက်လိုသောသူဟုဆိုအပ်သောယံသူအန္တရေအပေါင်းကိုလီဖယ်ရှားတမ်းမြင့်နိုင်ရ၏မဟာဇာလိတေယောဂန္ဓရကတထန္ဓရကဒုဗ္ဗေကန္ဓရကဟုဆိုအပ်သောကတ္တုံမတို့မထိမရောက်နိုင်ရပုဂ္ဂေအမိဝန်းတွင်၌ပဋိသန္ဓေနေတော်လီအခြင်းဆွန်ခြင်းနာပင်ခြင်းယူသွခြင်းပြန့်လွင့်ခြင်းအနာမျိုးတို့မှလွတ်စေနိုင်ရ၏မဟာပုဂ္ဂိုလ်သစ်ပင်တောင်ကံ၆တို့မှကြာညာတော်လိမသေးနိုင်ရတံပတ်တေမရသေးသောစီစဉ်ချမ်းသာယရဏဥစ္စာပေါင်းတို့ကိုလည်းရစေနိုင်ရ၏မဟာသမ္မာတေရပြီးသောစီစဉ်ချမ်းသာယရဏဥစ္စာပေါင်းတို့သည်ကြီးကျယ်ပြန့်ပွားများနိုင်ရ၏ဘူတင်ဂမိဟုတ်မှန်သောအဖြစ်တမင်္ဂလံအမိုက်ပြောက်၍အလင်းရောက်ရ၏အနန္ဒချစ်သာအနန္ဒခောပနာစင်စစ်အကယ်မလွဲသဖြင့်ဣမံဓာရဏပရိဒ္ဓံဤဓာရဏပရိဒ္ဓောကိုတတ္တတ္တတိသမ္မာသမ္ဗုဒ္ဓကောတိဟိ89ကရေကုံသောဘုရားရှင်တို့သည်ဘာတိတံဟောတော်မူအပ်၏ဝတ္တေကောင်းသောအကျိုးနှင့်ရှင်ရာဤအဝတ္တေမကောင်းသောအကျိုးနှင့်မရှင်ရာကန္တဝေကောင်းသောတရားအရသာအနတ်မျိုးကိုဆောင်ရ၏အကန္တဝေမကောင်းသောတရားအရသာအနတ်မျိုးကိုမဆောင်ရနောမေကောင်းသောနှလုံးကိုဆောင်ရ၏အနောမေမကောင်းသောနှလုံးကိုမဆောင်ရဒေဝေသူတော်ကောင်းတို့နှင့်ပေါ့ဖို့ရှင်တွဲမိဝဲရ၏အသေးဝေသူတော်မဟုတ်သူရုပ်တို့နှင့်ပေါ့ဖို့ရှင်တွဲမမိဝဲရကာယေကောင်းသောကိုယ်ကိုဖြစ်စေရိုက်အကာယေမကောင်းသောကိုယ်ကိုမဖြစ်စေရဓာရဏေကောင်းသောအမှုကုသိုလ်ကိုပြုဆောင်ရ၏
အဒါဒနေမကောင်းလို့အမှုအကုသိုလ်ကိုမပြုဆောင်ရ။အိလိကောင်းသောအိမ်မက်ကိုမြင်မဲ့ရာဤ။မိလိမကောင်းသောအိမ်မက်ကိုမမြင်မဲ့ရာ။တိလိကောင်းသောတိတ်နမိတ်ကိုမြင်ရာဤ။မိလိမကောင်းသောတိတ်နမိတ်ကိုမမြင်ရာ။ယောဒုခေသေးပြီးသောသစ်ပင်တို့ကိုရှင်စေရာဤ။မဟာယောဒုခေရှင်ပြီးသောသစ်ပင်တို့ကိုလည်းအကိုင်းအခဲအရွက်အလက်နှင့်ပြည့်စုံစေရ၏ဘုတင်ကမိဟုံမှန်သောအဖြင့်ဓမ္မင်္ဂလံအမိုက်ပြုတ်၍အလင်းရောက်ရ၏အာနန္ဒရှိသအာနန္ဒခောပနာစင်စစ်အကယ်မလွတ်သဖြင့်ဣမံဒါရဏပရိတံဣဒါရဏပရိတောကိုနဝနဝတ္တိယသမ္မာသမ္ဗုဒ္ဓကောတိဟိ96ကလေးကုံသောဘုရားရှင်တို့သည်ဗာတိတံဟောတော်မူအပ်သည်ဒေဋ္ထီလမကောင်းသဖြင့်ကြံသောသူတို့၏အကြံစီကိုလည်းသိမြင်နိုင်ရ၏ဒန္ဒီလာဒန်းလန်လေးလက်နှင့်လေးမြားမိပေါင်းအမြတ်အစရှိသောဘေးတို့ကိုလည်းမထင်မရောက်နိုင်ရမန္တိလာမန္တယဂါထာအင်းအိုင်တို့သည်လိထမျက်နိုင်ရ၏ရောဂီလာရောဂအန္တရမျိုးတို့ကိုလိပြဖြောက်နိုင်ရ၏ခရလာခံရခဲ့သောရုပ်ပြည့်ဆင်းပြည့်ယောဂါတို့မဆွက်ကနိုင်ဒုဗီလာကျွနှင်းတုတ်ထားခြင်းလက်ထိတ်ခတ်ထားခြင်းထောင်သွင်းအကျဉ်းချထားခြင်းပြုညာတော်လိလွတ်နိုင်ရ၏ဣတိဤသို့ဗုဒ္ဓဘုရေ၏ဖယားသူသူတို့သည်ဗာတိတံဤမျှလောက်အကျိုးရှိ၏ဟုဟောတော်မူခဲ့၏ဧတေနသစ္စာဝိဇေနဒါရဏပရိတောတကူသည်ဤမျှလောက်အကျိုးရှိနိုင်၏ဆိုသောစကားသည်မှန်ကန်သောကြောင့်တပ္ပရာခခသိမ့်မေကျွန်ုပ်အားသုထိချမ်းသာခြင်းသည်ဟောတူဖြစ်ပါစေတည်းသဗ္ဗရာခခသိမ့်တုံမကံတင်တရားနာပိသဗ္ဗံသူတော်ကောင်းတို့အားသုတိလူလီကြမ်းမှစိတ်လီချမ်းသာဘေဘယပပစ္စည်းဥစ္စာကျွဲဝသည်ဟောတူဖြစ်ပါစေသတည်း